ܫܠܡܐ ܥܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ ܓܘ ܚܕ ܕܪܫܐ ܐܚܪܢܐ، ܬܠܝܢ ܟܢܘܫܢܝܬܐ، ܣܕܪܐ ܫܒܝܥܝܐ ܬܫܥܝܬܐ. ܐܚܢܢ ܒܕܪܣܐ ܕܦܝܕܠܗ ܫܩܠ ܠܢ ܡܨܚ ܐܡܪܚ ܟܠܕܝ̈ܐ ܘܙܒܢܐ ܒܒܠܝܐ ܚܕܬܐ. وطبعا ܠܐܟܐ ܟܠܕܝ̈ܐ ܙܒܢܐ ܒܒܠܝܐ ܚܕܬܐ ܡܢܕܝ ܫܩܠ ܠܢ سؤال ܐܡܝܪܢ ܡܐ ܝܠܗ ܡܥܝܪܢܘܝܬܐ ܚܕܪ ܕܐܗܐ ܙܒܢܐ. ܝܥܢܝ ܟܬܒܚ ܠܗ عنوان ܠܐܟܐ ܟܠܕܝ̈ܐ ܘܙܒܢܐ ܒܒܠܝܐ ܚܕܬܐ. ܡܥܝܪܢܘܝܬܐ ܚܕܪ ܕܐܗܐ ܙܒܢܐ، ܡܥܝܪܢܘܝܬܐ ܚܕܪ ܐܗܐ ܙܒܢܐ. ܡܦܠܛܚ ܚܕܟܡܐ ܢܘܩܙ̈ܐ ܕܡܨܚ ܚܫܒܢܚ ܠܗ، ܐܝܢܐ ܐܡܪܚ ملاحظات ܚܕܪ ܙܒܢܐ ܒܒܠܝܐ ܚܕܬܐ. ܐܚܢܢ ܙܒܢܐ ܒܒܠܝܐ ܫܩܠ ܗܘܐ ܚܡܘܪܒܝ ܘܩܡ ܡܝܕܥܚ ܗܘܐ ܠܗ ܘܚܪܬܐ ܐܘ طبعا ܙܒܢܐ ܒܒܠܝܐ ܥܬܝܩܐ، ܘܐܕܝܘܡ ܫܩܠܐ ܙܒܢܐ ܒܒܠܝܐ ܚܕܬܐ ܒܚܙܚ ܐܢܢܩܝܬ ܡܨܚ ܐܡܪܚ ܡܠܟ̈ܐ ܓܘ ܕܝܗ ܘܫܘܚܠܠܐ ܦܘܠܚܢܐ ܕܝܢܐ ܩܝܡܐ ܒܝܕ ܒܒܠܝ̈ܐ ܒܕܐܗܐ ܙܒܢܐ. ܨܦܝܝ. طبعا ܓܘ ܫܘܠܡܐ ܕܬܢܝ ܚܕ ܐܡܪܚ ܓܘ ܫܘܠܡܐ، ܚܕ ܓܘ ܫܘܠܡܐ ܕܫܠܝܛܘܬܐ ܕܐܫܘܪ ܒܢܝܦܠ ܡܠܟܐ ܐܫܘܪܝܐ، ܐܫܘܪ ܒܢܝܦܠ ܡܠܟܐ ܐܫܘܪܝܐ، ܐܫܘܪ ܒܢܝܦܠ، ܒܢܝܦܠ. طبعا ܒܒܠ ܦܝܫ ܗܘܐ ܠܗ ܡܘ، ܡܨܚ ܐܡܪܚ ܝܗܘܐ ܐܪܫܟܝܬܐ ܩܐ ܒܒܠܝ̈ܐ. ܒܒܠ ܝܥܢܝ ܝܗܘܐ ܡܨܚ ܫܩܠ ܗܘܐ نوع من ܫܠܝܛܘܬܐ ܝܬܢܝܬܐ. ܐܕܝ ܝܠܗ ܡܕܟܘܪܐ، نعم، ܝܗܘܐ ܫܠܝܛܐ ܒܝܬܐ. ܨܦܝܝ. ܚܪܬܐ ܠܐܟܐ ܝܥܢܝ ܥܒܕܚ ܠܗ خريطة عراق. ܐܝ ܠܐܟܐ ܒܒܠ، ܐܟܐ ܥܠ ܢܗܪܐ ܕܦܪܬ. ܨܦܝܝ. ܐܟܐ ܝܠܗ ܢܝܢܘܐ. ܒܒܠ ܒܙܒܢܐ ܕܐܫܘܪ ܒܢܝܦܠ ܐܝܬ ܗܘܐ ܠܗ ܝܥܢܝ ܫܠܝܛܘܬܐ ܒܝܬܐ، ܡܚ حكم ذاتي ܝܗܘܐ ܫܩܠܬܐ ܝܥܢܝ. ܒܣ ܒܬܪ ܐܫܘܪ ܒܢܝܦܠ ܐܬܐ ܠܗ ܚܕܟܡܐ ܡܠܟ̈ܐ ܡܚܝܠܐ ܒܬܪ ܐܫܘܪ ܒܢܝܦܠ. ܒܬܪ ܐܫܘܪ ܒܢܝܦܠ ܐܬܐ ܠܗ ܡܠܟ̈ܐ ܡܚܝܠܐ. ܘܐܢܝ ܡܠܟ̈ܐ ܡܚܝܠܐ حقيقة ܡܨܚ ܐܡܪܚ ܡܩܘܐ ܠܗ ܩܕ ܡܨܚ ܐܡܪܚ ܡܩܘܐ ܠܗ ܩܐ ܫܠܝܛܘܬܐ ܕܒܒܠܝ̈ܐ، ܘܡܥܒܕ ܠܗ إنه ܡܨܚ ܐܡܪܚ إنه ܒܒܠ ܠܐܟܐ ܦܝܫܐ ܐܪܫܟܝܬܐ. ܦܝܫܐ ܐܪܫܟܝܬܐ ܩܐ ܐܘܚܕܢܘܬܐ ܒܒܠܝܬܐ. ܕܐܗܐ ܐܡܦܪܛܘܪܝܘܬܐ. ܒܒܠ ܦܝܫ ܗܘܐ ܠܗ، ܝܥܢܝ ܦܝܫ ܗܘܐ ܠܗ ܐܪܫܟܝܬܐ ܕܐܗܐ ܐܡܦܪܛܘܪܝܘܬܐ. ܨܦܝܝ. ܢܘܩܙܐ ܬܠܬܐ، ܢܘܩܙܐ ܬܠܬܐ، ܡܢܗ ܬܠܬܐ، ܗܘܐ ܠܗ ܒܪܩܝܡܐ، ܒܪܩܝܡܐ ܕܗܘܐ ܠܗ ܒܝܢ ܒܒܠܝ̈ܐ ܘܡܝܕܝ̈ܐ، ܘܡܝܕܝ̈ܐ، ܥܡ ܡܝܕܝ̈ܐ، ܡܥܒܕ ܠܗ ܡܦܠܬܐ ܕܢܝܢܘܐ، ܫܢܬܐ ܕܟܡܐ؟ 612 ܩܕܡ ܡܘܠܕܐ. 612 ܩܕܡ ܡܘܠܕܐ ܢܦܠ ܠܗ ܢܝܢܘܐ ܒܬܪ ܐܘ تحالف ܒܪܩܝܡܐ ܕܗܘܐ ܠܗ ܒܝܠ ميديين، ܡܨܚ ܐܡܪܚ ܠܐܟܐ ܓܘ ܐܝܪܢ، ܝܗܘܐ ܠܐܟܐ ܓܘ ܐܝܪܢ، تقريبا منطقة أذربيجان إيران ܝܠܗ ܗܘܝܐ، ܘܒܒܠ ܠܐܟܐ، ܡܨܚ ܐܡܪܚ ܬܪܘܝ ܕܪܩܘܒܠܝܘܬܐ ܕܝܗ ܗܢ ܡܢ ܕܐܫܘܪܝܐ، ܡܥܒܕ ܠܗ إنه ܠܐܟܐ ܡܠܟܐ ܡܝܕܝܐ، ܡܝܕܝܐ، أو الميديين، ܝܗܘܐ ܟܝܚܣܪܘ، ܟܝܚܣܪܘ، ܐܘ ܝܕܝܥܐ ܟܟܣܪ، ܘܐܟܐ ܢܒܘܦܠܣܪ، ܢܒܘܦܠܣܪ، ܡܠܟܐ ܡܝܕܝܐ، ܐܘ ܒܒܠܝܐ، ܢܒܘܦܠܣܪ. ܐܘ تحالف ܕܗܘܐ ܠܗ ܒܝܢܬܝܗܝ ܬܪܘܝ اتفقوا، ܚܕ ܠܐܟܐ ܐܬܐ ܠܗ ܡܢ ܓܪܒܝܐ ܡܕܢܚܐ، ܘܐܚܪܢܐ ܡܢ ܬܝܡܢܐ ܣܩܠܗ ܡܢܦܠ ܠܗ ܢܝܢܘܐ، وبالفعل ܗܘܐ ܗܘܐ ܠܗ سقوط نينوى ܫܢܬܐ ܕ612 ܡܘܠܕܐ. ملاحظة ܐܚܪܬܐ ܒܬ ܡܨܚ ܐܡܪܚ ܠܐܟܐ ܐܡܦܪܛܘܪܝܘܬܐ ܒܒܠܝܬܐ، ܐܡܦܪܛܘܪܝܘܬܐ، ܐܡܦܪܛܘܪܝܘܬܐ ܒܒܠܝܬܐ. ܐܡܦܪܛܘܪܝܘܬܐ ܒܒܠܝܬܐ ܡܛܐ ܠܗ ܠܚܕ ܣܚܐ، ܡܛܐ ܠܗ ܠܣܚܐ ܪܒܐ ܝܥܢܝ امتداد ܕܝܗ حقيقة ܡܛܐ ܠܗ ܗܠ ܐܬܪܐ ܕܫܡ. ܚܠ ܡܬܚ ܠܐܬܪܐ ܕܫܡ. زين. ܚܘܪܢ ܗܠ ܐܝܟܐ ܡܛܐ ܠܗ. زين. ܡܢ ܚܝܠܘ̈ܬܐ ܕܝܗ ܠܐܟܐ ܐܡܦܪܛܘܪܝܘܬܐ ܒܒܠܝܬܐ. ܠܐ ܒܣ ܐܚܟܝ ܓܘ عراق. ܓܘ عراق، سوريا، لبنان، فلسطين، أردن، أي منطقة، ܝܥܢܝ ܗܠ ܝܡܐ ܚܘܪܐ ܡܨܥܝܐ ܝܗܘܐ ܡܛܝܐ امتداد ܕܝܗ، ܝܗܘܐ ܡܛܝܐ ܫܠܝܛܘܬܐ ܕܝܗ. ܠܐܢܐ ܦܢܝ̈ܬܐ ܟܠܝܗܝ ܝܗܘܐ ܡܨܚ ܐܡܪܚ ܡܛܝܐ. Okay. ܡܢܕܝ ܐܚܪܢܐ. ܡܠܟܐ ܒܒܠܝܐ ܢܒܘܟܕܢܨܪ ܚܡܫܐ. ܡܠܟܐ ܒܒܠܝܐ ܢܒܘܟܕܢܨܪ. ܢܒܘܟܕܢܨܪ. طبعا معروفة ملك البابلي نبوخذنصر، ܡܨܚ ܐܡܪܚ ܥܒܕ ܠܗ ܟܘܫܬܐ على فلسطين، على إسرائيل، ܠܐܘܪܫܠܡ. ܟܘܫܬܐ ܥܒܕ ܠܗ ܐܘ ܩܡ ܠܗ ܒܟܘܫܬܐ ܥܠ ܐܝܣܪܐܝܠ، ܐܘܪܫܠܡ. ܬܪܝ ܢܩܠ̈ܐ. ܬܪܝ ܢܩܠ̈ܐ ܥܒܝܕܐ ܝܠܗ ܡܨܚ ܐܡܪܚ سبي، ܠܐܟܐ ܡܢ ܒܒܠ، ܐܝܢܐ ܡܛܝܐ ܗܠ ܐܘܪܫܠܡ. ܥܒܝܕܐ ܝܢܐ سبي، ܬܪܝ ܢܩܠ̈ܐ. ܐܡܪܝ ܠܗ ܫܒܝܐ ܒܒܠܝܐ ܩܕܡܝܐ، ܫܒܝܐ ܒܒܠܝܐ ܬܪܝܢܐ. سبي البابلي الأول وسبي البابلي الثاني. ܡܬܝܐ ܝܢܐ ܡܢܗ 40,000 ܓܢܬ̈ܐ ܒܘܬ عوائل ܕܝܢ، ܒܘܬ ܥܪ̈ܙܐ وعيال وعوائل ܕܝܢ. ܡܬܝܐ ܝܢܐ ܩܐ ܒܒܠ، ܡܘܦܠܚܐ ܝܢܐ ܬܡܐ، ܩܝܡܐ ܝܠܗ ܚܕ جيل ܝܗܘܕܝܐ ܠܐܟܐ ܓܘ عراق ܐܝܬ ܗܘܐ ܩܝܡܐ ܝܢܐ ܚܕ جيل ܚܝܐ ܗܘܐ ܓܘ ܒܒܠ ܒܓܢܐ ܕܝܗ، ܡܛܝܐ ܡܘܫܩܝܠܐ مناصب ܝܗܘܐ. ܚܕ ܡܢܗ ܝܗܘܐ ܢܒܝܐ ܕܢܝܐܝܠ. ܝܕܥܬ نبي دانيال ܝܗܘܐ حتى ܝܗܘܐ ܡܛܝܐ رئيس وزراء ܕܒܒܠ. ܝܗܘܐ ܪܒܐ ܡܠܟܐ ܒܒܠܝܐ ܝܗܘܐ ܕܝܗ اعتماد ܐܠܗ ܕܝܗ. ܘܥܠ ܗܕܟ. فإذا ܡܨܚ ܐܡܪܚ ܩܕ ܝܕܥܬ إنه ܐܘܐ ܝܗܘܐ ܚܕ ܡܢ ܦܘܠܚܢ̈ܐ، ܚܕ ܡܢ ܡܥܝܪ̈ܢܝܬܐ ܡܨܚ ܫܩܠܚ ܠܗ ܥܠ، ܝܥܢܝ ܙܒܢܐ ܕܒܒܠܝ̈ܐ، ܝܥܢܝ ܚܘܟܡܐ ܕܒܒܠܝ̈ܐ ܝܠܗ ܒܕܐܘܐ ܦܨܠܐ. واضح ܝܠܗ طلاب؟ ܨܦܝܝ. إنه ܝܗܘܐ ܫܩܝܠܐ ܥܒܝܕܐ سبي. ܐܝܬܠܢ ܢܘܩܙܐ ܕܐܫܬܐ، ܢܘܩܙܐ ܐܚܪܬܐ، ܝܨܝܦܘܬܐ ܕܡܠܟ̈ܐ ܕܒܒܠܝ̈ܐ، ܡܠܟ̈ܐ ܕܒܒܠܝ̈ܐ ܒܥܘܡܪܢܐ. ܝܨܝܦܘܬܐ ܕܡܠܟ̈ܐ ܕܒܒܠܝ̈ܐ ܒܥܘܡܪܢܐ، ܝܥܢܝ بالعمران. ܒܢܐ ܠܗ ܩܨܪ̈ܐ ܘܫܘܪ̈ܐ ܘܗܝܟܠ̈ܐ. حقيقة ܡܨܚ ܐܡܪܚ ܐܝܬܠܘܟ ܡܐܟ ܩܐ ܛܘܦܣܐ، ܡܐܟ ܓܢܬ̈ܐ ܬܠܝ̈ܐ، ܩܐ ܛܘܦܣܐ، ܩܐ ܛܘܦܣܐ، ܐܝܟ ܓܢܬ̈ܐ ܬܠܝ̈ܐ، ܓܢܬ̈ܐ ܬܠܝ̈ܐ، جنان المعلقة، ܡܚܕܬ ܡܫܪܝܬܐ، شارع الموكب، ܡܚܕܬ ܡܫܪܝܬܐ، شارع الموكب، ܐܘܦ ܐܘܢ. ܝܥܢܝ ܚܕ ܡܢ ܡܢܕܝܢ̈ܐ ܕܝܫܪ ܐܠܗ ܕܝܗ ܡܨܚ ܐܡܪܚ ܡܢ أمجاد ܐܘ ܡܢܕܝ ܕܝܢܐ ܩܝܡܐ ܒܝܗ ܕܝܗ ܒܒܠܝ̈ܐ. ܡܕܟܘܪܐ ܝܠܗ ܩܕ إنه جنان المعلقة، جنان، ܓܢܬ̈ܐ ܬܠܝ̈ܐ ܐܡܪܚ ܠܗ. ܚܕ ܒܩܪ سؤال، ܡܘܕܝ ܝܠܗ ܩܨܬ ܓܢܬ̈ܐ ܬܠܝ̈ܐ؟ ܓܢܬ̈ܐ ܬܠܝ̈ܐ إنه ܒܥܐ ܡܠܟܐ ܕܒܒܠܝ̈ܐ ܝܗܘܐ ܒܟܬܐ ܕܝܗ ܡܢ ܡܠܟܘܬܐ ܕܠܝܕܝܐ ܗܘܐ. فܒܥܐ ܠܗ، ܡܘܚܢܐ ܠܗ ܡܢ ܡܪ̈ܘܬܐ، فܐܡܝܪܗ ܩܐ ܡܠܟܐ ܓܒܪܐ ܕܝܗ ܢܒܘܟܕܢܨܪ إنه ܒܬ ܐܙܠ ܟܣ ܡܪ̈ܘܬܐ ܕܝܗ، ܐܘ ܚܝܘܬ ܚܕ ܡܢܕܝ ܕܡܩܪܒ ܠܗ ܠܡܪ̈ܘܬܐ ܕܝܗ، فܩܡ ܠܗ ܒܢܐ ܠܗ ܓܘ ܕܝܗ، ܡܨܚ ܐܡܪܚ ܓܢܬ̈ܐ ܝܗܘܐ ܫܒܥܐ طبقة، ܡܡܛܝ ܗܘܐ ܠܗ ܡܝ̈ܐ، ܡܨܚ ܐܡܪܚ ܗܠ ܐܢܐ ܓܢܬ̈ܐ، ܝܥܢܝ معلقة ܬܠܝܐ على شكل طبقات. فܝܗܘܐ ܝܥܢܝ ܚܕ ܡܢܕܝ، ܚܕ ܩܨܬ ܚܕ معروف ܝܠܗ إنه ܝܗܘܐ ܛܠܒܬܐ ܡܢ ܕܝ ܒܟܬܐ ܕܝ ܡܠܟ، ܐܡܝܪܬܐ ܕܠܝܕܝܐ ܡܢ ܢܒܘܟܕܢܨܪ ܓܒܪܐ ܕܝܗ، ܒܢܐ ܗܘܐ ܠܗ ܚܕ ܡܢܕܝ ܕܝܗܘܐ يخص ܡܫ ܡܢܗ. Okay. طلاب، ܐܘܐ ܝܗܘܐ، ܝܥܢܝ، ܐܝܬܠܢ ܦܝܫܐ ܚܕ ܢܘܩܙܐ ܐܚܪܬܐ، ܡܥܝܪܢܝܬܐ، ܚܕܪ، ܐܡܪܚ، ܚܕܪ، ܢܘܩܙܐ ܕܫܒܥܐ، ܚܕܪ ܙܒܢܐ ܒܒܠܝܐ. ܡܥܝܪܢܘܬܐ ܐܚܪܬܐ ܝܠܗ ܢܦܠܬܐ ܕܒܒܠ، ܢܦܠܬܐ ܕܒܒܠ ܒܫܢܬܐ ܕ539، 539 ܩܕܡ ܡܘܠܕܐ. 539 ܩܕܡ ܡܘܠܕܐ، ܥܠ ܐܝܕܬ̈ܐ ܕܐܚܡܝܢܝ̈ܐ. ܦܪܝܫܐܝܬ ܝܗܘܐ ܒܙܒܢܐ ܕܡܠܟܐ ܟܘܪܫ ܐܚܡܝܢܝܐ، ܡܨܐ ܠܗ، ܝܥܢܝ ܥܒܕ ܠܗ قضاء ܐܠ الإمبراطورية البابلية، ܘܒܗܕܟܐ ܦܪܩܐ ܝܠܗ ܒܒܠ ܘܦܪܩܐ ܝܠܗ أسطورة ܕܝܗ، ܝܥܢܝ ܡܕܟܘܪ ܟܬܒܐ ܩܕܝܫܐ إنه ܦܝܫܬܐ ܝܠܗ ܒܒܠ ܡܚ ܚܕ خرابة، ܝܥܢܝ ܩܝܡܬܐ ܠܐ ܗܘܝܬ ܗܘܐ ܠܗ. صح، ܗܘܢ ܟܡܐ ܓܗ̈ܐ ܒܢܐ ܠܗ ܒܒܠ، وعلى كل ܐܘܐ ܡܢܕܝ ܡܬܡܚܪ ܓܘ ܟܬܒܐ ܩܕܝܫܐ إنه ܒܒܠ ܠܝܬ ܗܘܐ ܠܗ ܩܝܡܬܐ ܘܦܝܫܐ ܡܚ خرابة. ܦܦܠܬܐ ܕܝܗ ܪܒܐ ܚܝܠܢܬܐ، ܦܠܬܐ ܕܒܒܠ ܝܗܘܐ ܒ539. ܝܥܢܝ حتى ܐܘ ܝܘܡܐ ܕܐܢܐ ܡܨܚ ܐܡܪܚ، ܒܒܠ ܟܕ ܚܫܒܐ ܠܗ ܐܘܪܫܠܡ، ܥܒܕ ܗܘܐ ܠܗ سبي، ܡܘܬܐ ܠܗ ܡܢܕܝܢ̈ܐ ܪܒܐ ܡܢܝܗܝ ܡܢ ܐܘܪܫܠܡ. ܝܥܢܝ ܡܨܚ ܐܡܪܚ ܕܩܪܒ ܩܕܝܫܘܬܐ ܐܘ ܡܨܚ ܐܡܪܚ ܡܢܕܝܢ̈ܐ ܕܝܗܘܐ ܡܘܬܝܐ ܠܗ ܡܢ ܗܝܟܠܐ ܕܐܘܪܫܠܡ. ܦܐܘ ܡܢܕܝ ܠܐ ܝܗܘܐ ܒܪܙܝܬ ܡܪܝܐ ܐܠܗܐ، ܩܕ ܡܕܟܘܪ ܟܬܒܐ ܩܕܝܫܐ ܦܠܛ ܠܗ ܚܕ ܐܝܕܐ. ܟܬܝܒܬܐ ܗܕܟܐ ܠܓܘܕܐ ܒܛܫܘܐ، ܝܥܢܝ ܐܝܕܐ ܗܕܟܐ ܡܚ، ܐܡܝܪܐ ܠܗ ܡܢܐ ܡܢܐ ܬܩܝܠ ܘܦܪܣܝܢ. ܦܐܬܐ ܠܗ مترجمين ܠܐ ܝܕܥ ܠܗ ܡܫܘܕܪܐ ܒܬܪ ܢܒܝܐ ܕܢܝܐܝܠ، ܩܡ ܬܪܓܡ ܠܗ ܐܡܝܪܐ إنه ܐܡܪܐ ܝܠܗ ܩܐܠܝܗܝ إنه ܝܐ ܡܠܟܐ ܦܝܫܠܘܟ ܬܩܝܠܐ ܘܟܝܘܠܘܟ ܦܠܛ ܠܗ ܒܨܘܪܐ. ܐܡܝܪܐ ܐܕܠܐ ܝܠܗ ܒܝܬܝ ܡܠܟܐ، ܝܥܢܝ ܡܐ ܒܝܬܝ ܐܝܪܢܝܐ ܐܚܡܝܢܝܐ ܒܝܥܒܕܝ هجوم. بالفعل ܥܒܕ ܠܗ ܣܦܩܬܐ ܐܠܝܗܝ ܘܢܦܠ ܗܘܐ ܠܗ ܒܒܠ. طبعا، ܐܘ إن شاء الله تفاصيل ܐܚܡܝܢܝܐ ܕܐܟܝ ܝܢܐ ܥܒܝܕܐ ܗܢܐ ܣܦܩܬܐ ܠܒܒܠ ܚܪܬܐ ܡܬܚܪܚ ܠܗ ܒܚܕ ܕܪܫܐ ܐܚܪܢܐ. ܐܠܗܐ ܡܢܬܐ. ܐܢܐ ܝܘܡܐ ܚܘܣ ܡܥܝܪܢܝܬ̈ܐ ܒܒܠܝ̈ܐ، ܙܒܢܐ ܒܒܠܝܐ، ܘܐܢܐ تقريبا ܫܒܥܐ ܢܘܩܙ̈ܐ ܠܘܩܛܐ ܡܢܝܗܝ ܩܡ ܟܬܒܢ ܩܐܠܘܟܘܢ ܣܒܘܪܐ ܩܕ ܝܗܒܬ متابعة ܡܢܝ ܠܐܢܐ، ܡܨܚ ܠܐܢܐ ܡܥܝܪܢܝܬ̈ܐ. نعم. ܕܐܡ ܫܢܚ ܐܠܗܐ ܡܢܬܐ ܗܪ ܕܪܫܐ ܕܝܢܝ ܐܡܘ̈ܬܐ ܘܟܘܪܕܣܬܢ. ܐܬܚ. ܐܡܘ̈ܬܐ ܟܘܪܕܣܬܢ ܩܣܡܚ ܠܗ ܝܠܗ ܠܘܠܘܦܝ̈ܐ، ܚܝܬܝ̈ܐ ܝܢܐ، ܟܫܝ̈ܐ ܝܢܐ، ܡܝܬܢܝ̈ܐ ܝܢܐ، ܟܘܬܝ̈ܐ ܝܢܐ، ܪܒܐ ܫܡܘܢ̈ܐ. ܐܢܐ ܟܠܝܗܝ ܝܢܐ ܐܡܘ̈ܬܐ ܚܝ̈ܐ ܓܘ ܟܘܪܕܣܬܢ، ܡܨܚ ܐܡܪܚ ܓܘ ܕܐܢܐ ܛܘܪ̈ܢܐ ܥܪ̈ܡܐ، ܓܘ ܕܐܢܐ ܕܫܬܝܬ̈ܐ، ܡܛܘܪ̈ܣܐ ܝܢܐ، ܡܫܘܬܐܣܐ ܝܢܐ ܡܕܝܢܝܘܬܐ، ܡܨܚ ܐܡܪܚ ܘܦܠܝܚܐ ܝܢܐ ܓܘ ܕܐܝܐ ܐܪ̈ܥܬܐ، ܥܒܝܕܐ ܝܢܐ أسوار ܫܒܘܬܐ ܡܢ ܐܬܪ̈ܘܬܐ، ܡܢ ܐܡܘ̈ܬܐ ܐܚܪ̈ܢܐ، ܕܐܗܐ ܟܠܗ ܒܐܬܚ ܕܪܫܚ ܠܗ ܓܘ ܕܐܘܐ ܕܪܫܐ. ܨܦܝܝ. ܡܢ ܐܡܘ̈ܬܐ ܐܝܬܠܢ ܕܝܢܐ ܚܝ̈ܐ ܟܘܪܕܣܬܢ، ܐܝܬܠܢ ܠܘܠܘܦܝ̈ܐ. ܠܘܠܘܦܝ̈ܐ. ܚܕ، ܠܘܠܘܦܝ̈ܐ. ܡܢܝ ܝܢܐ اللولوبيين؟ ܚܕ ܒܩܪ، ܡܢܝ ܝܠܗܝ ܠܘܠܘܦܝ̈ܐ؟ ܨܦܝܝ. ܠܘܠܘܦܝ̈ܐ ܡܨܚ ܐܡܪܚ ܝܢܐ ܡܢ ܫܟܝܢ̈ܐ ܕܛܘܪ̈ܢܐ ܙܓܪܘܣ. ܐܚܢܢ ܝܕܥܚ ܛܘܪ̈ܢܐ ܙܓܪܘܣ ܢܦܠܝ ܠܐܟܐ ܐܢܐ ܛܘܪ̈ܢܐ، ܝܢܐ ܢܦܠܝ ܒܝܠ عراق ܘإيران، ܡܝܙܘܦܛܡܝܐ ܐܬܪ ܒܝܬ ܢܗܪܝܢ ܡܢ إيران. ܐܘܐ ܝܠܗ الموطن الرئيسي ܩܐ ܕܐܢܐ ܐܡܘ̈ܬܐ ܕܝܢܐ ܚܝ̈ܐ ܟܘܪܕܣܬܢ. ܝܡܪܚ ܠܗܝ ܐܡܘ̈ܬܐ ܗܢܕܘ ܝܘܪܘܦܢܝ̈ܐ، ܐܡܘ̈ܬܐ آريين. واضح يا طلاب؟ ܝܢܐ ܚܝ̈ܐ ܝܢܐ ܟܠ سكان جبال زاغروس، ܚܝ̈ܐ ܝܢܐ ܓܘ ܕܐܢܝ ܛܘܪ̈ܢܐ ܘܢܝܚܐ ܢܝܚܐ ܥܒܝܕܐ ܝܢܐ نزوح، ܘܐܬܝܐ ܝܢܐ ܡܛܝܐ ܝܢܐ ܠܐܢܐ ܦܢܝ̈ܬܐ ܒܕܐܢܐ ܫܘܦܢ̈ܐ ܘܫܟܝܢܐ ܝܢܐ ܓܘܗ. ܦܡܨܚ ܐܡܪܚ ܝܠܗ ملاحظة ܒܘܫ ܐܢܢܩܝܬܐ ܕܐܡܪܚ ܠܗ ܒܘܬ ܫܟܝܢ̈ܐ ܕܟܘܪܕܣܬܢ ܝܠܗ ܡܢ ܛܘܪ̈ܢܐ ܙܓܪܘܣ. ܨܦܝܝ، ܒܐܬܚ ܠܐܟܐ ܠܘܠܘܦܝ̈ܐ. ܠܘܠܘܦܝ̈ܐ ܝܠܗ ܓܠܝܐ، ܡܨܚ ܐܡܪܚ، ܠܘܠܘܦܝ̈ܐ إذن ܝܠܗ ܡܐܝܟܐ ܝܢܐ ܐܡܪܚ ܫܟܢܬܐ ܕܝܗܝ، ܝܢܐ ܫܟܝܢܐ ܓܘ ܕܐܢܐ ܦܢܝ̈ܬܐ ܚܙܝ. ܝܗܘܐ ܫܟܝܢܐ ܓܘ سليمانية، ܓܘ شهرزور، ܘܗܪ ܗܕܟ ܓܘ، ܡܨܚ ܐܡܪܚ ܓܘ زهاو، ܐܟܐ ܒܪܚ ܕإيران، ܝܥܢܝ ܡܨܚ ܐܡܪܚ ܓܘ ܕܐܝ منطقة، ܦܪܝܫܐܝܬ ܓܘ ܕܐܢܐ مناطق ܝܗܘܐ سكن ܕܝܢ. ܐܝܡܢ ܝܠܗ ܓܠܝܬܐ ܬܫܥܝܬܐ ܕܝܗܝ، ܓܠܝܬܐ ܬܫܥܝܬܐ ܕܝܗܝ، إذن ܠܐܟܐ ܫܟܢܬܝ ܝܗܘܐ، ܐܘ ܟܠ ܐܘ تعريف ملاحظات ܡܨܠܬ ܠܗ. ܡܫܟܝܢܐ ܛܘܪ̈ܢܐ ܙܓܪܘܣ ܡܨܠܬ ܠܗ، ܐܡܘ̈ܬܐ ܗܢܕܘ ܝܘܪܘܦܢܝ̈ܐ ܐܘܦܝܐ ܟܠܗ ܡܐܫܪܬ ܐܠܗ ܕܝܗ، ܫܟܢܬܝ ܝܗܘܐ ܓܘ، ܡܨܚ ܐܡܪܚ ܝܗܘܐ ܓܘ سليمانية، ܓܘ سليمانية، سليمانية، زهاو. طبعا ܐܝ زهاو ܓܘ إيران ܢܦܠܐ. ܝܥܢܝ ܝܕܥܬܘܢ إيران ܘسليمانية ܝܢܐ حدود ܝܢܐ ܗܠܒܬ، ܛܘܪ̈ܢܐ ܝܢܐ، زهاو، ܐܘ زهاو ܗܕܟܐ ܒܕ ܦܨܠܐ ܒܚܠܬܐ. شهرزور، ܓܘ ܕܫܬܝܬ̈ܐ شهرزور. ܐܘܐ ܝܗܘܐ ܡܨܚ ܐܡܪܚ مناطق ܕܝܢܐ ܚܝ̈ܐ ܓܘ ܕܝܗ ܠܘܠܘܦܝ̈ܐ، لولوبيين، ܨܦܝܝ. ܐܝܡܢ ܝܠܗ ܓܠܝܬܐ ܬܫܥܝܬܐ ܕܝܗܝ، ܬܫܥܝܬܐ ܕܝܗܝ ܐܝܡܢ ܝܠܗ ܓܠܝܬܐ ܠܘܠܘܦܝ̈ܐ، ܡܨܚ ܡܕܚ ܒܕܗܘ ܦܨܠܐ. ܠܘܠܘܦܝ̈ܐ ܬܫܥܝܬܐ ܕܝܗܝ ܝܠܗ تمتد ܡܕܚܐ ܡܢ ܐܠܦܐ ܬܪܝܢܐ ܗܠ 1000 ܕܫܝܥܝܐ، ܗܠ 1000 ܕܫܝܥܝܐ ܩܡ ܡܘܠܕܐ. واضح يا طلاب؟ ܐܘܐ ܝܠܗ ما يخص، ܡܨܚ ܐܡܪܚ، ظهور ܕܝܗܢ، ܓܠܝܬܐ ܕܠܘܠܘܦܝ̈ܐ ܓܘ ܬܫܥܝܬܐ. ܗܠ ܐܟܐ واضح يا طلاب؟ إذن ܝܠܗ ܡܫܟܝܢܐ ܛܘܪ̈ܢܐ ܕܙܓܪܘܣ، ܝܢܐ ܡܢ ܐܡܘ̈ܬܐ ܐܪ̈ܝܐ ܗܢܕܝ ܐܘܪܘܦܝ̈ܐ ܝܢܐ. ܡܨܚ ܐܡܪܚ ܝܢܐ ܫܟܝܢܐ ܓܘ سليمانية ܘܙܗܘ، ܣܪܒܝܠ ܙܗܘ ܐܟܐ ܢܦܠܐ ܓܘ ܐܝܪܢ، ܘܡܢܕܝ ܐܚܪܢܐ ܝܢܐ ܓܘ ܕܫܬܐ ܕܫܗܪܙܘܪ، ܘܡܬܚܬܐ ܕܝܗ ܢܦܠܐ ܡܢ 1000 ܬܪܝܢܐ ܩܡ ܡܘܠܕܐ ܗܠ 1000 ܕܫܝܥܝܐ ܩܡ ܡܘܠܕܐ ܝܠܗ ظهور ܥܠ ܠܘܠܘܦܝܢ. بالنسبة للمناسبة ܚܕ ملاحظة، ܐܝܟ ܕܐܡܪܚ ܐܡܘ̈ܬܐ ܗܢܕܘ ܐܘܪܘܦܝ̈ܐ، ܝܥܢܝ ܣܘܟܠܐ ܕܝܗ، ܐܢܐ حسب معلومات ܕܝܝ، ܗܢܕܘ ܝܥܢܝ ܠܫܢܐ ܝܬܐ ܡܚܠܬ ܠܫܢܐ ܕܗܢܕܘܝ̈ܐ، ܘܨܠܡܝܗܝ ܘܓܘܫܡܝܗܝ ܕܡܝܬܝܗܝ ܕܐܘܪܘܦܝ̈ܐ. ܒܬ ܗܕܟ ܝܠܗ كلمة مدمجة، ܝܥܢܝ مركبة، ܦܝܫܐ ܗܢܕܘ ܐܘܪܘܦܝܐ. وبالنسبة ܕܐܡܪܚ ܐܡܘ̈ܬܐ ܐܪ̈ܝܐ، ܕܐܗܐ ܐܝܐ ܐܝܪܢ، ܠܐܟܐ ܐܝܪܢ. ܐܝܪܢ، ܚܕ ܡܢ سبب تسمية ܐܝܪܢ، ܝܥܢܝ ܝܠܗ ܐܪܥܐ ܕܐܪ̈ܝܐ، أرض الآريين. ܩܐ ܒܘܬ ܗܕܟ ܦܝܫܠܗ ܡܘܬܝܬܐ ܫܡܐ ܕܝܗ ܐܝܪܢ. واضح ܠܐܟܐ طلاب ܨܦܝܝ؟ ما يخص ܓܘ ܕܐܘ موضوع، طبعا ܐܢܝ ܘܐܟܕܝ̈ܐ ܗܡܫܐ ܐܝܬ ܗܘܐ ܟܘܬܫܐ ܒܝܢܬܢ، ܒܝܢ ܠܘܠܘܦܝ̈ܐ، ܝܥܢܝ ܠܘܠܘܦܝ̈ܐ ܥܒܝܕܐ ܝܢܐ ܝܥܢܝ، ܝܥܢܝ ܓܘܪܒܐ ܝܢܐ ܝܥܢܝ غزوات ܠܐܟܐ ܡܛܝ ܗܘܘ ܦܢܝܬܐ ܕܫܘܡܪ ܘܐܟܕ، ܒܝܢ ܡܕܢ ܘܓܙܪܐ، ܚܕ ܓܗܐ ܩܪܡܝ ܗܘܘ، ܚܕ ܓܗܐ ܐܢܝ ܐܚܪ̈ܢܐ ܩܪܡܝ ܗܘܘ. ܒܣ ܡܕܟܘܪܐ ܝܠܗ ܩܕ ܡܨܚ ܐܡܪܚ ܡܨܐ ܠܗ ܡܠܟܐ ܢܪܡܣܝܢ، ܡܨܐ ܠܗ ܡܠܟܐ ܐܟܕܝܐ ܢܪܡܣܝܢ ܕܙܟܐ ܥܠ ܡܢܝ؟ ܥܠ ܠܘܠܘܦܝ̈ܐ. ܕܙܟܐ ܥܠ ܠܘܠܘܦܝ̈ܐ. ܘܦܝܫܐ ܡܘܕܟܪܐ، ܟܬܝܒܐ ܠܗ، ܡܨܚ ܐܡܪܚ ܐܝܐ انتصار ܕܝܗ ܐܘ ܙܟܘܬܐ ܕܝܗ ܥܠ ܠܘܠܘܦܝ̈ܐ ܓܘ ܚܕܐ ܩܝܡܬܐ، ܦܝܫܠܗ ܝܕܥܬܐ ܩܝܡܬܐ ܕܙܟܘܬܐ. ܦܝܫܠܗ ܡܘܕܟܪܐ ܓܘ ܚܕ ܩܝܡܬܐ ܝܕܥܬܐ ܩܝܡܬܐ ܕܙܟܘܬܐ. ܩܝܡܬܐ ܕܙܟܘܬܐ. ܝܥܢܝ ܩܝܡܬܐ ܕܙܟܘܬܐ، ܝܥܢܝ ܐܡܪܚ ܠܗ مسلة النصر. ܐܢ ܒܣܡܐ ܠܘܟ طلاب، ܐܟܐ ܝܠܗ مسلة النصر، ܦܐܬܐ ܕ105. ܚܙܝܬܘܢ ܠܐܟܐ ܡܕܟܘܪܐ ܝܠܗ ܩܐ ܕܐܘ صورة، ܓܘ ܕܐܝܐ ܨܘܪܬܐ أنه ܡܠܟܐ ܢܪܡܣܝܢ، ܡܠܟܐ ܐܟܕܝܐ، ܝܐܡܪܝ ܗܘܐ ܠܗ ملك الجهات الأربعة، ܡܨܐ ܠܗ، ܡܨܚ ܐܡܪܚ ܡܓܫܡܢ ܙܟܘܬܐ ܕܝܗ، انتصار ܕܝܗ ܥܠ ܠܘܠܘܦܝ̈ܐ، ܓܘ ܕܐܝܐ مسلة، ܩܕ ܦܐܫ ܬܚܪܘܢܝܐ ܩܐ ܝܘܒܠܐ ܕܝܢܐ ܐܬܝܐ، أنه ܐܘ ܡܠܟܐ ܚܕ ܡܢ ܝܘܡܢ̈ܐ ܝܠܗ ܩܪܝܡܐ ܓܘ ܬܫܥܝܬܐ ܥܠ ܚܕ ܥܡܐ ܝܗܘܐ ܝܕܝܥܐ، ܥܡܐ ܠܘܠܘܦܝܐ. ܨܦܝܝ؟ ܦܐ ܐܘܐ ܒܣ ܩܐ ܝܕܥܬܐ. ܐܚܢܢ المهم ܠܐܟܐ أنه ܐܟܐ ܫܩܠܬ ܠܗ تعريف ܩܝܡܬܐ ܕܙܟܘܬܐ. تعريف ܩܝܡܬܐ ܕܙܟܘܬܐ. ܡܨܚ ܡܝܕܥܚ ܩܝܡܬܐ ܕܙܟܘܬܐ ܒܕܐܘ ܦܨܠܐ. ܝܠܗ ܗܝ ܩܝܡܬܐ ܩܕ ܡܬܪܨ ܠܗ ܡܠܟܐ ܐܟܕܝܐ ܢܪܡܣܝܢ، ܘܢܪܡܣܝܢ ܝܗܘܐ ܢܘܓܐ طبعا ܡܠܟܐ ܣܪܓܘܢ ܐܟܕܝܐ. ܡܨܐ ܠܗ ܒܬܪ، ܝܥܢܝ ܡܨܚ ܐܡܪܚ ܒܬܪ ܩܪܒܐ متكررة، ܡܢܝܢܐ ܡܢ ܩܪܒܐ، ܕܙܟܐ ܥܠ ܠܘܠܘܦܝ̈ܐ ܘܡܕܟܪܐ ܙܟܘܬܐ ܕܝܗ ܥܠ ܠܘܠܘܦܝ̈ܐ ܓܘ ܚܕ ܩܝܡܬܐ، ܓܘ ܚܕ مسلة، ܡܨܚ ܐܡܪܚ، ܐܘ ܐܡܪܚ ܚܕ منظومة، ܚܕ عمل فني ܐܘܡܢܝܐ، ܦܝܫܠܗ ܝܕܝܥܐ ܩܝܡܬܐ ܕܙܟܘܬܐ. ܩܝܡܬܐ ܐܟܐ ܠܐܟܐ ܦܝܫܐ ܝܠܗ بنهاية ܦܐܬܐ ܕ104، بين قوسين ܗܘ ܡܕܟܪܐ ܓܘ ܕܐܘ مقطع ܦܝܫܐ تعريف ܕܝܗ. ܗܠ ܐܟܐ ܚܫܒܢ واضح ܝܠܗ طلاب؟ ܐܘܟܝ، ܒܣܡܐ ܓܢܘܟ. ܨܦܝܝ. ܡܕܟܘܪܐ ܝܠܗ أنه ܝܗܘܐ سجال ܒܝܢ ܐܟܕܝ̈ܐ ܘܠܘܠܘܦܝ̈ܐ، ܐܢܐ ܚܕ ܓܗܐ ܩܪܡܝ ܗܘܘ، ܒܣ ܡܕܟܘܪܐ، ܐܢܘ ܒܢܝܢܝ، طلاب، ܐܢܘ ܒܢܝܢܝ ܐܦ ܗܝ ܡܬܬ ܠܗ ܐܫܪܬ ܠܗ ܕܝ، ܐܢܘ ܒܢܝܢܝ، ܡܢܝ ܝܠܗ ܐܢܘ ܒܢܝܢܝ؟ ܐܢܘ ܒܢܝܢܝ ܝܗܘܐ ܡܘ؟ ܡܠܟܐ ܠܘܠܘܦܝܐ. ܡܘ ܥܒܕ ܠܗ ܐܢܘ ܒܢܝܢܝ؟ ܙܟܐ ܠܗ، ܙܟܐ ܠܗ ܥܠ، ܙܟܐ ܠܗ ܥܠ ܐܟܕܝ̈ܐ. ܥܠ ܐܟܕܝ̈ܐ. إذن ܐܢܘ ܒܢܝܢܝ ܝܗܘܐ ܡܠܟܐ ܠܘܠܘܦܝܐ ܕܡܨܐ ܠܗ ܕܙܟܐ، ܕܥܒܕ ܙܟܘܬܐ، انتصار ܥܠ ܐܟܕܝ̈ܐ ܘܦܝܫܠܗ ܡܘܕܟܪܐ، ܡܨܚ ܐܡܪܚ ܐܘܦ ܗܘ، ܝܥܢܝ، ܓܘ ܓܠܦܝܬܐ، ܓܘ ܛܘܪ̈ܢܐ ܕܝܗܘܐ ܛܘܪܐ ܕܒܕܝܪ، ܢܦܠ ܓܘ ܙܗܘ، ܣܪܒܝܠ ܙܗܘ ܓܘ ܐܝܪܢ، ܟܘܪܕܣܬܢ، ܡܕܢܚܐ، ܝܥܢܝ ܟܘܪܕܣܬܢ ܕܐܝܪܢ، ܬܡܐ ܡܘܕܟܪܐ ܝܠܗ، ܝܥܢܝ ܡܨܚ ܐܡܪܚ، ܕܐܗܐ ܐܙܚܝܬܐ ܕܝܗ ܘܡܘ ܝܠܗ ܥܒܝܕܐ، ܡܘܕܝ ܝܠܗ ܦܠܝܚܐ، ܐܘܐ ܝܗܘܐ ܡܠܟܐ. إذن ܐܦ ܐܢܘ ܒܢܝܢܝ ܦܐܫ ܠܘܟ تعريف طلاب، ܐܢܘ ܒܢܝܢܝ ܡܠܟܐ ܠܘܠܘܦܝܐ ܡܨܐ ܠܗ ܙܚܐ ܠܐܟܕܝ̈ܐ. ܐܝܬܠܘܟ ܠܐܟܐ ܩܝܡܬܐ ܕܙܟܘܬܐ ܒܥܒܕܬ تعريف، ܫܩܠܢ تعريف ܕܠܘܠܘܦܝܐ. ܐܝܡܢ ܓܠܝ ܓܘ ܬܫܥܝܬܐ، ܐܝܟܐ ܝܢܐ ܫܟܝܢܐ، ܡܢ ܕܐܢܝ ܐܡܘܬ̈ܐ ܝܢܐ، ܟܠܝܗܝ ܦܝܫ ܠܗ ܡܘܕܟܪܐ ܓܘ ܕܐܗܐ تعريف. ܗܠ ܠܐܟܐ ܚܫܒܢ واضح ܝܠܗ طلاب. نعم، أرجو أنه ܩܡ ܦܗܡܘܬܘܢ ܠܗ. Okay، ܨܦܝܝ. ܐܘܐ ما يخص ܠܘܠܘܦܝܐ. ܒܐܬܚ ܐܠܘܡܢܬܐ ܐܕܝܘܡ ܠܟܘܬܝ̈ܐ ܕܐܗܐ، ܒܐܬܚ ܕܪܫܐ ܕܝܢ ܟܘܬܝ̈ܐ. ܟܘܬܝ̈ܐ. ܡܢܝ ܝܢܐ ܟܘܬܝ̈ܐ؟ ܒܐܬܚ ܒܚܙܚ تفاصيل ܒܘܬ ܟܘܬܝ̈ܐ. ܬܪܝ، الكوتيين. ܡܪܫܩܚ ܠܢ ܚܕ ܠܘܠܘܦܝܐ. ܬܪܝ، ܟܘܬܝ̈ܐ. ܐܘܦ ܐܘܐ، ܝܥܢܝ، ܐܦ ܐܢܝ ܝܢܐ ܡܨܚ ܐܡܪܚ ܡܢ ܐܡܘܬ̈ܐ ܗܢܕܘ ܝܘܪܘܦܢܝ̈ܐ ܝܢܐ، ܡܢ ܫܟܝܢܐ ܕܛܘܪ̈ܢܐ ܕܙܓܪܘܣ. ܡܨܚ ܐܡܪܚ ܡܨܐ ܠܗܝ، ܡܨܚ ܐܡܪܚ ܝܢܐ ܦܠܝܛܐ، ܝܥܢܝ، ܐܝܟ ܓܠܝܬܐ ܓܘ ܬܫܥܝܬܐ، 2000 ܫܢ̈ܐ ܩܡ ܡܘܠܕܐ. ܓܠܝܬܝܗܝ ܓܘ ܬܫܥܝܬܐ، ܟܘܬܝ̈ܐ، ܓܠܝܬܝܗܝ ܓܘ ܬܫܥܝܬܐ، 2000 ܫܢ̈ܐ ܩܡ ܡܘܠܕܐ، 2000 ܫܢ̈ܐ ܩܡ ܡܘܠܕܐ، ܝܢܐ ܓܠܝܐ ܟܘܬܝ̈ܐ ܓܘ ܬܫܥܝܬܐ. ܨܦܝܝ. طبعا، ܐܬܘܪ̈ܝܐ ܡܘܕܐ ܠܗ ܩܐ ܟܘܬܝ̈ܐ ܫܡܐ ܕܟܘܬܝܡ. ܟܘܬܝܡ. ܟܘܬܝܡ، ܝܥܢܝ بمعنى ܐܪܥܐ ܕܩܪܘܬܢ̈ܐ. ܐܪܥܐ ܕܩܪܘܬܢ̈ܐ. ܐܪܥܐ ܕܩܪܘܬܢ̈ܐ. ܐܢܝ ܩܡ ܐܬܐ ܠܗ تسمية ܩܐܠܝܗܝ. ܐܗܐ ܫܡܐ ܦܝܫܠܗ ܡܘܬܒܐ ܒܝܕ ܐܬܘܪ̈ܝܐ. ܒܝܕ ܐܬܘܪ̈ܝܐ. ܐܬܘܪ̈ܝܐ ܡܘܬܒܐ ܠܗ ܐܘ ܫܡܐ ܕܟܘܬܝܡ ܩܐ ܟܘܬܝ̈ܐ، ܝܥܢܝ بمعنى ܐܪܥܐ ܕܩܪܘܬܢ̈ܐ، أرض المحاربين. واضح طلاب؟ ܩܡ ܐܬܐ ܠܗ ܫܡܐ ܗܢܐ. ܨܦܝܝ، ܚܕܐ ܓܗܐ ܐܚܪܬܐ ܟܘܬܝ̈ܐ ܦܝܫܐ ܓܠܝܐ ܬܫܥܝܬܐ 2000 ܫܢ̈ܐ ܩܡ ܡܘܠܕܐ. ܡܨܚ ܐܡܪܚ ܝܗܘܐ ܝܕܝܥܐ ܟܘܬܝܡ ܐܘ تسمية ܐܬܘܪܝܐ ܝܢܐ ܡܘܬܒܐ ܠܗ ܕܝܗ، ܝܥܢܝ بمعنى ܐܪܥܐ ܕܩܪܘܬܢ̈ܐ. ܡܨܚ ܐܡܪܚ ܘܐܪܫܟܝܬܐ ܝܗܘܐ ܐܪܒܚܐ. ܐܪܫܟܝܬܝܗܝ، ܐܪܫܟܝܬܝܗܝ ܝܗܘܐ ܐܪܒܚܐ. ܐܪܒܚܐ ܐܝܟܐ ܢܦܠܐ؟ ܝܠܗ ܩܘܪܒܐ ܕܟܪܟܘܟ. ܩܘܪܒܐ ܕܟܪܟܘܟ. طلاب، ܟܪܟܘܟ. ܐܝ ܠܐܟܐ ܝܠܗ ܟܪܟܘܟ. ܟܪܟܘܟ. ܝܗܘܐ ܐܪܒܚܐ، ܝܗܘܐ ܐܪܫܟܝܬܐ ܕܟܘܬܝ̈ܐ. إذن ܐܪܫܟܝܬܐ ܕܟܘܬܝ̈ܐ ܡܘ ܫܡܐ ܕܝܗ؟ ܝܗܘܐ ܫܡܐ ܕܝܗ ܐܪܒܚܐ. ܐܝܐ ܗܠ ܐܟܐ ܟܠܗ ܐܢܐ معلومات ܡܓܡܥܬ ܠܗ ܠܚܕܕܐ. ܦܐܫ ܠܘܟ تعريف ܩܐ ܟܘܬܝ̈ܐ. ܡܝܕܥܬܐ ܩܐ ܟܘܬܝ̈ܐ. واضح ܝܠܗ طلاب؟ ܨܦܝܝ. ܕܐܗܐ ܐܝܬܠܢ ܠܐܟܐ ܟܘܬܝ̈ܐ ܝܢܐ ܡܨܝܐ، حقيقة ܐܝܬ ܗܘܐ ܥܒܕܝ ܗܘܘ غزوات عسكرية ܡܛܝܐ ܝܢܐ ܗܠ ܐܪ̈ܥܬܐ ܕܐܟܕܝܐ ܫܘܡܪܝܐ، معناه ܡܨܥܐ ܘܬܝܡܢܐ ܕܒܝܬ ܢܗܪܝܢ، ܡܨܥܐ ܘܬܝܡܢܐ ܕعراق. ܐܠܐ ܡܨܚ ܐܡܪܚ ܐܘ ܡܢܕܝ ܠܐ ܗܘܐ ܠܗ ܐܡܝܢܝܐ ܩܐܠܝܗܝ، إنه ܗܡܫܐ ܗܘܝ في مواجهة عسكرية ܐܘ ܗܡܫܐ ܗܘܝ ܗܘܐ ܡܨܚ ܐܡܪܚ، ܝܥܢܝ صدامات ܡܢ ܕܐܟܕܝܐ ܫܘܡܪܝܐ. ܒܫܘܠܡܐ ܕܚܘܟܡܐ ܕܝܗ ܡܪܘܟ ܝܠܗ ܡܘܛܠܩ ܠܗ ܚܝܠܘ̈ܬܐ ܕܝܗܝ، ܝܢ ܡܨܚ ܐܡܪܚ ܫܠܛܢܬܐ ܕܝܗܝ ܥܠ ܦܢܝܬܐ ܕܐܟܕ ܘܫܘܡܪ. ܥܠܬܐ ܕܐܗܐ ܒܐܬܐ ܒܫܩܠܚ ܠܗ. ܡܐ ܝܠܗ سؤال؟ ܒܥܒܕܚ ܠܗ سؤال. سؤال. ܡܐ ܝܠܗ ܥܠܬܐ؟ ܡܐ ܝܠܗ ܥܠܬܐ ܕܛܠܩܬܐ ܕܟܘܬܝ̈ܐ ܫܠܝܛܘܬܝܗܝ ܥܠ ܫܘܡܪ ܘܐܟܕ؟ ܡܐ ܝܠܗ ܥܠܬܐ ܕܛܠܩܬܐ ܕܫܘܡܪ̈ܝܐ ܫܠܝܛܘܬܝܗܝ ܥܠ ܫܘܡܪ ܘܐܟܕ؟ ܡܨܚ ܐܡܪܚ ܐܬܚ ܒܓܕܡܚ ܠܗ ܒܬܪܝ ܢܘܩܙ̈ܐ ܐܢܢܩܝ̈ܐ. ܚܕ ܝܗܘܐ ܪܚܩܘܬܐ ܕܦܢܝܬܐ، ܡܨܚ ܐܡܪܚ ܪܚܩܘܬܐ ܕܦܢܝܬܐ، okay، ܚܕ، ܪܚܩܘܬܐ ܦܢܝ̈ܬܐ ܟܘܝܫܐ ܠܗܝ، ܟܘܝܫܐ ܠܗܝ، ܡܨܚ ܐܡܪܚ ܠܘܠܘܦܝ̈ܐ، ܡܢ ܐܪܫܟܝܬܝ، ܡܢ ܐܪܫܟܝܬܝ، ܡܢ ܐܪܫܟܝܬܝ ܐܪܒܚܐ، ܐܪܒܚܐ. ܐܡܪܢ ܐܪܒܚܐ ܢܦܠܐ ܩܘܪܒܐ ܕܟܪܟܘܟ. ܐܝ ܠܐܟܐ ܟܪܟܘܟ، ܐܪܒܚܐ ܩܘܪܒܐ، ܢܦܠܐ ܩܘܪܒܐ ܕܟܪܟܘܟ. إذا ܡܨܚ ܐܡܪܚ ܐܢܝ ܐܝܟܐ ܟܘܝܫܐ، ܝܗܘܐ ܟܘܝܫܐ ܠܡܨܥܐ ܘܬܝܡܢ ܕܥܝܪܩ. ܝܥܢܝ ܦܢܝ̈ܬܐ ܕܐܟܕ ܘܦܢܝ̈ܬܐ ܕܫܘܡܪ. ܝܗܘܐ ܪܚܩܐ حقيقة، ܪܚܩܐ ܝܗܘܐ ܡܢ ܡܕܝܢܬ̈ܐ ܕܝܗܢ، ܡܢ ܦܢܝ̈ܬܐ ܕܝܗܢ. ܘܐܘܐ ܝܥܢܝ ܥܒܕ ܠܗ ܚܕ نوع ܡܢ، ܡܨܚ ܐܡܪܚ، ܝܥܢܝ، ܡܨܚ ܐܡܪܚ إنه، ܝܥܢܝ، سيطرة ܦܠܛ ܠܗ ܡܢ ܐܝܕܝܗܢ، ܝܥܢܝ ܫܘܠܛܢܬܐ ܦܠܛ ܠܗ ܡܢ ܐܝܕܝܗܢ، إنه ܗܡܫܐ ܐܢܝ ܐܚܙܝ ܐܝܟܐ ܝܠܗ ܟܪܟܘܟ ܘܐܝܟܐ ܝܢܐ، ܐܝܟ ܕܐܬܐ ܠܘܟ ܠܐܟܐ ܠناصرية ܘܐܬܐ ܠܘܟ ܠܐܟܐ ܠܬܚܡ ܠܒܒܠ ܘܦܢܝ̈ܬܐ ܕجنوب العراق، ܦܙܚܡܬ ܗܘܐ. ܦܡܨܚ ܐܘܐ طبعا إمدادات، ما إمدادات. ܡܢܕܝ ܐܚܪܢܐ ܐܝܬܠܘܟ ܠܐܟܐ، ܐܝܬܠܘܟ ܒܨܘܪܘܬܐ ܕܡܛܝܬܐ ܕܙܝܢܐ ܩܐܠܝܗܝ، ܕܬܪܝ، ܝܥܢܝ ܐܡܪܚ دعم لوجستي، ܠܝܬ ܗܘܐ ܪܒܐ، ܒܨܘܪܘܬܐ، ܡܨܚ ܒܨܘܪܘܬܐ ܕܥܘܕܪܢܐ ܓܝܣܝܐ ܩܐ ܕܐ، ܒܨܘܪܘܬܐ، ܒܨܘܪܘܬܐ ܕܥܘܕܪܢܐ، ܥܘܕܪܢܐ ܓܝܣܝܐ، ܝܥܢܝ ܡܨܚ ܐܡܪܚ دعم اللوجستي ܩܐܠܝܗܝ، ܝܥܢܝ إنه جيش ܐܬܐ ܠܐܟܐ إمدادات ܡܡܛܬ ܡܢ ܟܪܟܘܟ، ܐܪܒܚܐ، ܠܐܟܐ ܕܡܛܬ ܠܘܟ ܠܐܟܐ ܠܡܨܥܐ ܘܠܬܝܡܢܐ ܕܥܝܪܩ، ܕܐܪܥܐ ܕܒܝܬ ܢܗܪܝܢ، ܡܝܙܘܦܘܬܡܝܐ. ܦܚܕܟܡܐ ܗܘܐ ܠܗ ܥܣܩܘܬܐ ܩܐܠܗ ܕܝܗ. ܩܐ ܒܘܬ ܗܕܟ ܐܢܝ ܝܗܘܐ ܚܕ ܡܢ ܥܠܬ̈ܐ ܕܡܨܚ ܐܡܪܚ ܡܦܠܬܝܗܝ ܘܦܪܩܬܐ ܕܫܠܝܛܘܝܬܝܗܝ ܥܠ، ܡܨܚ ܐܡܪܚ ܗܘܐ ܟܘܫܝܬܝܗܝ ܥܠ ܡܕܝܢܬ̈ܐ ܕܫܘܡܪ ܘܐܟܕ. ܕܝܗ ܒܐܬܚ ܒܕܪܫܚ ܩܐܠܘܟܘܢ، ܐܡܪܚ ܡܨܚ ܦܘܠܚܢܐ ܐܘܡܢܝܐ، أعمال فنية، آثار ܕܝܢܐ ܫܒܝܩܐ ܠܗ ܒܝܬ ܥܬܝܩ̈ܐ، ܕܝܢܐ ܫܒܝܩܐ ܠܗ ܩܐܠܝܢܝ ܠܘܠܘܦܝ̈ܐ. ܗܠܒܬ ܟܠ ܥܡܐ ܐܝܬܠܗ ܡܢܕܝܢ̈ܐ ܝܠܗ، ܝܥܢܝ، يشار إلها بالبنان، إنه ܐܢܝ ܦܘܠܚܢ̈ܐ ܩܝܡܐ ܝܢܐ ܒܝܗ ܘܚܕ ܡܢܕܝ ܪܒܐ ܐܢܢܩܝܐ ܝܗܘܐ، ܦܝܫܝ ܕܪܝܫܐ ܓܘ ܕܪܫܬܐ. ܗܘܝܬܘܢ ܒܣܝܡ̈ܐ ܝܠܘܦ̈ܢ ܝܕܝܕ̈ܐ.